າະ ເຈນກໍໄດ້ມາຮອດໂຮງຮຽນເພິ່ນເປັນທີ່ລຽບຮ້ອຍ. ຄ່ອນຂ້າງທີ່ຈະຍ່າງໄກຈາກທ່າຂຶ້ນມາກໍ ໂອ້ ໃຊ້ເວລາປະມານ 10 ເຖິງ 15 ນາທີເລີຍກໍວ່າໄດ້ ເພື່ອມາຮອດບ້ານ. ເບິ່ງແມ້ ບ້ານເພິ່ນນະ ມີແຕ່ປ່າ ຂະໜາດຢູ່ໃນເດີ່ນໂຮງຮຽນເດ້ນີ້ ເປັນປ່າເບິດເລີຍ. ນີ້ແຫຼະ ເປັນສິ່ງໜຶ່ງທີ່ເຮັດໃຫ້ເຈນມີແບບວ່າ ຕ້ອງມາ ຕ້ອງມາ ຕ້ອງມາຢາມທາງບ້ານດອນຖ້ຳເງິນຈັກເທື່ອ. ໂອ້ຍ ຄືຖ້າເຈນມີກຳລັງຊັບທີ່ຫຼາຍໆນະ ເຈນກໍຢາກຈະໃຫ້ເພິ່ນພັດທະນາໃຫ້ເພິ່ນໄດ້ຫຼາຍກວ່ານີ້ ເທົ່າທີ່ເຈນຈະເຮັດໄດ້. ແຕ່ເທື່ອນີ້ເນາະ ເຈນກໍຍັງຮຽນຢູ່ ແລະກໍເຈນກໍ ຄືເຈນມາໃນເທື່ອນີ້ນະ ເຈນກໍຊິ ຄືເຈນນະຕັ້ງໃຈແຮງ ຕັ້ງແຕ່ເຈນຢູ່ກຸງເທບເລີຍ ເຈນກໍຕັ້ງໃຈວ່າ ຖ້າເຈນເມືອນີ້ ເຈນຈະແບບໄປຢາມນ້ອງໆ ທາງໂຮງຮຽນບ້ານດອນຖ້ຳເງິນ ເມືອງໄຊພູທອງ ແຂວງສະຫວັນນະເຂດເນາະ ເພາະວ່າບ້ານເພິ່ນເບິ່ງແມ້ ຫັ້ນແຫຼະ ຢ່າງທີ່ເຈນວ່ານັ້ນແຫຼະ ຖ້າເກີດວ່າເຈນມີກຳລັງຊັບທີ່ຫຼາຍກວ່ານີ້ ເຈນກໍຈະໃຫ້ຫຼາຍ ເຈນຈະແບບໃຫ້ເພິ່ນແບບນີ້ ໃຫ້ນ້ອງໆ ໄດ້ມີທີ່ທີ່ແບບວ່າ ເຕະບານເຕະຫຍັງ ເຮັດກິດຈະກຳທີ່ແບບນ້ອງໆ ຢາກຈະເຮັດຫັ້ນນະ ນີ້ແຖວນີ້ ເພາະວ່າມັນເປັນປ່າຫຼາຍແຮງ. ໂອ້ຍ ພຸດໂທເອີຍ ເປັນປ່າເບິດເລີຍ. ເບິ່ງແມ້ ຂະໜາດເດີ່ນບານທີ່ເຮົາຊິເຕະກໍຍັງແບບ ຍັງເປັນຕົ້ນໄມ້ເບິດ. ມື້ນີ້ຕົ້ນໄມ້ບັກໃຫຍ່ໆ ເລີຍນີ້. ຈິງໆ ກໍຕົ້ນໄມ້ໃຫຍ່ກໍດີຢ່າງໜຶ່ງ ຈະເປັນຮົ່ມ ແລ້ວກໍນີ້ກໍຈະເປັນ ນີ້ກໍຈະອາດຊິແມ່ນເປັນຮົ່ມເນາະ ທີ່ນ້ອງໆ ຫຼິ້ນເນາະ ແປ້ນນີ້. ໂອ້ຍ ໂທ້ ສະບາຍດີ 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 ສະບາຍດີ. ນີ້ເປັນທາງຄູອາຈານທີ່ເພິ່ນສິດສອນຢູ່ທາງໂຮງຮຽນບ້ານດອນຖ້ຳເງິນ ເມືອງໄຊພູທອງ ແຂວງສະຫວັນນະເຂດແຫ່ງນີ້ເນາະ. ຈະມີຄູອາຈານຈັກຄົນເນາະ? ມີສອງຄົນ. ອໍ ມີສອງຄົນ. ໂດຍ ໂອ້ຍ ນ້ອງໆ ມາເບິ່ງ ກຳລັງຮຽນ. ອໍ ມາເບິ່ງນ້ອງໆ ນີ້ນ້ອງໆ ກຳລັງນັ່ງຮຽນຢູ່. ສະບາຍດີ. ວ້າຍ ເປັນຕາແພງເດ້ ເຫັນແລ້ວນ້ຳຕາຊິໄຫຼ. ເຫັນແລ້ວກໍຊິໄຫ້ແມ່ຕາຍແຫຼະ. ນີ້ລູກ ເພິ່ນມາຫາພວກລູກວ່າເພິ່ນຊິເອົາຫຍັງມາຊ່ວຍເຫຼືອພວກລູກຫັ້ນນະ. ພວກລູກເຄີຍກິນຫຍັງແດ່? ເຄີຍກິນຫຍັງລູກ? ເຄີຍກິນບໍ່ນົມ? ເຫັນແລ້ວກໍນ້ຳຕາຊິໄຫຼ. ເຄີຍກິນຢູ່ບໍ່ລູກ? ເຄີຍ. ບ້ານພວກລູກເຄີຍເຕະບໍ່? ມີເອົາເຊັດຊູ່ອອກມາໃຫ້ເອື້ອຍໃນຖົງນະ. ພວກລູກເຄີຍເຕະບານບໍ່? ພວກລູກຢາກເຕະບໍ່? ເຕະ. ເອີ ຕາມແມ່ຖາມແມ່. ພວກລູກຢາກເຕະບໍ່? ຜ່ານມາໄດ້ເຕະບໍ່? ໄດ້ເຕະ. ໄດ້ເຕະ. ເອີ ເກັ່ງຫຼາຍ ເກັ່ງຫຼາຍ. ຊົມເຊີຍ ທາງເອື້ອຍເພິ່ນຊິມີບານມາໃຫ້ພວກລູກ ເອົາບໍ່? ພວກລູກຢາກໄດ້ບໍ່? ຢາກໄດ້. ຢາກໄດ້. ເກັ່ງຫຼາຍ ຊົມເຊີຍ. ຄືທີ່ເຮົາເຂົ້າໄປເບິ່ງເມື່ອກີ້ນີ້ແມ່ນຫ້ອງ ປ.1 ກັບຫ້ອງ ປ.3 ເນາະ ແມ່ນຢູ່ໃນຫ້ອງດຽວ ແລ້ວກະນີ້ເປັນຫ້ອງ ປ.5 ບໍ່ແມ່? ຫ້ອງ ປ.4 ກັບ ປ.5 ຫ້ອງ ປ.4 ກັບ ປ.5. ສະບາຍດີ. ມາຮຽນຈັກຄົນ? ສີ່. ອໍ ຄົນໜຶ່ງເປັນໄຂ້. ອໍ ຫ້ອງ ປ.5 ຂາດຜູ້ໜຶ່ງ ຜູ້ໜຶ່ງເປັນໄຂ້. ປ.4 ຈັກຄົນກໍລະ? ສີ່ຄົນ. ສີ່ຄົນ. ຮຽນວິຊາຫຍັງມື້ນີ້ນະ? ພາສາລາວ. ພາສາລາວ. ໂອ້ຍ ແພງເດ້ ຕັ້ງໃຈຮຽນເດີ. ໂອ້ຍ ຕາຍຊິໄຫ້ລະ. ມາຮຽນຄູ່ມື້ບໍ? ຕັ້ງໃຈຮຽນເດີ. ໂອ້ຍ ແມ່ບໍ່ໄດ້. ກໍຄືເນາະ ມື້ນີ້ເນາະ ທີ່ເຈນມາກໍຄືຢ່າງທີ່ເຈນເວົ້າຫັ້ນແຫຼະ ເວລາທີ່ເຈນແບບເຫັນນ້ອງໆ ແລ້ວເຈນນະແບບອົດບໍ່ໄດ້ທີ່ຈະແບບ ເພາະວ່າເຈນນະເຄີຍຜ່ານຈຸດທີ່ແບບນີ້ມາກ່ອນຫັ້ນເດ ແຕ່ເຈນນະເຂົ້າໃຈ ແລ້ວກໍເຫັນ ແລ້ວກໍເຈນກໍ ມັນບໍ່ໄດ້ນັ້ນນະ ແບບເຫັນກໍນັ້ນບໍ່ໄດ້ ແຕ່ຈະແບບຕັ້ງສະຕິກ່ອນແປັບໜຶ່ງເດີ ຈະເວົ້າໃໝ່. ກໍຄືເນາະ ທີ່ເຈນມາໃນມື້ນີ້ ເຈນກໍເຫັນຄວາມໜ້າຮັກຂອງນ້ອງໆ ເຊິ່ງແບບຢູ່ຫ່າງໄກສອກຫຼີກແຮງ. ເຊິ່ງເນາະ ສິ່ງທີ່ເຈນມານະ ເຈນກໍເຫັນເຖິງຄວາມໜ້າຮັກຂອງນ້ອງໆ. ເຊິ່ງແບບອີ່ຫຍັງຫຼາຍໆຢ່າງທີ່ແບບສຳຜັດໄດ້ເລີຍວ່າ ເດັກນ້ອຍນະ ຄວນມີໂອກາດທີ່ຈະຕ້ອງແບບໄດ້ຫຼິ້ນເຄື່ອງຫຼິ້ນ ໄດ້ແບບໄດ້ເຕະບານ ໄດ້ອີ່ຫຍັງຕ່າງໆ ທີ່ແບບຄວນທີ່ຈະແບບຄົບກວ່ານີ້ຫັ້ນນະ. ເຊິ່ງແບບເຈນກະ ຖ້າເກີດວ່າເຈນມີກຳລັງທີ່ແບບຫຼາຍໆນະ ເຈນຈະແບບຊ່ອຍນ້ອງໆ ໃຫ້ມີແບບເດີ່ນເຕະບານ. ເຈນເປັນຫຍັງເຈນຕ້ອງໄຫ້? ນີ້ແຫຼະ ແບບວ່າມາເຫັນແລ້ວມັນຮູ້ສຶກແບບ ຄືໄຫ້ນະ ໄຫ້ບໍ່ແມ່ນຫຍັງໃດ ໄຫ້ດ້ວຍຄວາມທີ່ແບບເຈນນະເຄີຍຜ່ານໃນຈຸດທີ່ນ້ອງໆຢູ່ນະມາກ່ອນ ເຄີຍຜ່ານແລ້ວກະເຂົ້າໃຈວ່າ ເຄີຍຜ່ານແລ້ວກະເຂົ້າໃຈວ່ານ້ອງໆທຸກຄົນນະມີ ຢາກຈະຫຼິ້ນເຄື່ອງຫຼິ້ນ ຢາກຈະເຕະບານ ຢາກຈະເຫັນອີ່ຫຍັງທີ່ມັນແບບເດັກນ້ອຍຄວນໄດ້ຫຼິ້ນຫັ້ນນະ. ແລະ ຖ້າເຈນນະມີກຳລັງຊັບ ຫຼືວ່າອີ່ຫຍັງນະ ເຈນຈະແບບເຮັດພວກແບບອັນ ຂະໜາດຫ້ອງນ້ຳຍັງບໍ່ມີ ຫ້ອງນ້ຳເຂົາເຈົ້ານະຍັງທັນໄດ້ມີ ແລ້ວກະເດີ່ນເຕະບານກະຍັງບໍ່ມີ ເຊິ່ງເຄື່ອງຫຼິ້ນພວກເຕະບານພວກອີ່ຫຍັງນະບໍ່ໄດ້ຫຼິ້ນເລີຍ ນ້ອງໆນະ ມີແຕ່ຫຼິ້ນເປັນແບບໝາກບີອີ່ຫຍັງຕ່າງໆ ທີ່ແບບເປັນບີນະນະ ມີແຕ່ຫຼິ້ນສ່ຳນັ້ນເລີຍ. ເຈນມານະ ເຈນແບບກັ້ນນ້ຳຕາໄວ້ບໍ່ຢູ່ ເຊິ່ງແບບເຫັນນ້ອງໆ ເຂົ້າໄປເຫັນນ້ອງໆທີ່ແບບມີຄວາມຕັ້ງໃຈໃນການຮຽນ ແບບຕັ້ງໃຈຮຽນ ຕັ້ງໃຈສຶກສານະ ມັນໂຄດແບບມາຕຳຕຶກໃສ່ແບບໃນຫົວຈິດຫົວໃຈ ແລ້ວມັນເຮັດໃຫ້ແບບນ້ຳຕານະມັນໄຫຼອອກມາເອງ ໂດຍທີ່ເຮົາແບບ ເຮົາກໍພະຍາຍາມໂດຍທີ່ບໍ່ຢາກໄຫ້ຢູ່ ແຕ່ມັນຫາກໄຫ້ອອກມາ. ແລະນີ້ກໍຈະເປັນອຸປະກອນກິລາທີ່ມາມອບໃຫ້ທາງໂຮງຮຽນບ້ານດອນທອງເງິນ ເມືອງຊາຍທອງ ແຂວງສະຫວັນນະເຂດເດີ ເປັນສ່ວນໜຶ່ງທີ່ນ້ອງໄດ້ແບບມອບໃຫ້ເປັນນ້ຳຈິດນ້ຳໃຈທີ່ໄດ້ເລັງເຫັນທາງຄູອາຈານນີ້ແຫຼະ ແບບວ່າມີຄວາມອົດທົນ ສິດສອນໃຫ້ນ້ອງໆໄດ້ມີຄວາມຮູ້ເນາະ ນຳກັນໂດຍເດີ ສອງໜ່ວຍ ອັນນີ້ຈະເປັນບານກິນ ຈະເປັນບານເຕະ. ເອົາສະຫຼັບກັນກໍໄດ້ ຢ້ານອັນນີ້ບໍ່ພໍ. ໂດຍ ໂດຍ ແມ່ ໂດ ໂດຍ ຕັ້ງໃຈຮຽນເດີ ຕັ້ງໃຈຮຽນເດີຫຼ້າເດີ. ຕັ້ງໃຈຮຽນເດີອີ່ຫຼ້າເອີຍ. ໂອ້ຍ ເປັນຕາແພງເດ້ ດີໃຈບໍ່? ມາຖາມ ດຽວເຮົາມາຖາມຄວາມຮູ້ສຶກນ້ອງໆກັນວ່າເພິ່ນດີໃຈບໍ່ເນາະ ໃນການເພິ່ນໄດ້ຂະໜົມ. ດີໃຈບໍ່? ດີໃຈບໍ່? ໂດຍ ປົກກະຕິໄດ້ເງິນມາໂຮງຮຽນຄົນລະເທົ່າໃດ? ມີເຄື່ອງຂາຍຢູ່ບໍ່? ຮະ? ໄປຊື້ຢູ່ໃສ? ປົກກະຕິກິນຫຍັງແດ່ແຕ່ລະມື້? ກິນຂະໜົມຫຍັງ? ຊື້ຢູ່ໃນບ້ານ. ອໍ ຊື້ຢູ່ໃນບ້ານບໍ? ໂດຍ ຢູ່ໃນບ້ານແລ້ວກໍຍ່າງມາພີ້ ເພາະວ່າຢູ່ໃນໂຮງຮຽນເພິ່ນບໍ່ມີແນວ ເພິ່ນບໍ່ມີຂະໜົມຂາຍເນາະ. ໂດຍ ໂອ້ ຕັ້ງໃຈຮຽນເດີ. ມີແຕ່ຜູ້ເປັນຕາແພງ ຕັ້ງໃຈຮຽນເດີ ຕັ້ງໃຈ. ໂອ້ ນີ້ຜູ້ສາວນີ້ ດີໃຈບໍ່ອີ່ຫຼ້າ? ດີໃຈຢູ່? ໂອ້ ເປັນຕາແພງເດ້ ຕັ້ງໃຈຮຽນເດີ ຮຽນໃຫ້ມັນຈົບເດີ ແລ້ວກໍຈັ່ງໄປຕໍ່ມັດທະຍົມຢູ່ພຸ້ນ ນາພານ ແຕ່ຜູ້ເປັນຕາແພງ ໂອ້ຍ. ໂອ້ ມາໄດ້ຂະໜົມຫຼາຍແທ້ ບາດນີ້ພຸ້ນ ມີຮອດໄດໂນເສົາ ມີຮອດຟັນໂອ ມີຮອດນົມບັກໃຫຍ່ໆພຸ້ນບາດນີ້. ໂອ້ຍ ມາໂຮງຮຽນຄູ່ມື້ເດີ ແພງເດ້ພຸ້ນ. ໂດຍ ໂດຍ. ໂດຍ ຕັ້ງໃຈຮຽນເດີ ໄປມາກິນເຂົ້າ ພັກທ່ຽງແລ້ວເມືອກິນເຂົ້າຢູ່ເຮືອນບໍ? ພັກທ່ຽງແລ້ວກໍພາກັນຍ່າງເມືອເຮືອນໃຜເຮືອນມັນ ກິນເຂົ້າແລ້ວກໍຈັ່ງມາໃໝ່ຊີ້ບໍ? ໂດຍ. ໂດຍ. ດີໃຈຢູ່ບໍ່ ເອື້ອຍເອົາບານມາໃຫ້? ໂດຍ ດີໃຈ. ໂອ້ ດີໃຈ. ໂອ້ຍ ແພງເດ້ ເຕະບານ ພາກັນຫຼິ້ນນຳກັນເດີ ແລ້ວພັດເອື້ອຍມາເທື່ອໜ້າ ເອື້ອຍຊິມາຫາໃໝ່ເດີ ມາຢາມໃໝ່. ຕັ້ງໃຈຮຽນເດີ ພາກັນຕັ້ງໃຈຮຽນ. ແພງ. ແລະນີ້ກໍຈະເປັນທາງພໍ່ຄູທີ່ສິດສອນຢູ່ທາງໂຮງຮຽນບ້ານດອນຖ້ຳເງິນ ເມືອງໄຊພູທອງ ແຂວງສະຫວັນນະເຂດເນາະ. ເຮົາຈະມາຖາມເບິ່ງວ່າຄວາມອົດທົນ ແລະ ຕັ້ງໃຈທີ່ຈະມາສອນນີ້ ເພາະຫຍັງທີ່ເຮົາມາສອນໃນໂຮງຮຽນແຫ່ງນີ້ ແລະກະມາສອນໄດ້ຈັກປີແລ້ວ? ຂ້ອຍເອງມາສອນນີ້ກໍແຕ່ປີ 2015 ເນາະ. ອໍ ຈົນຮອດ 2015 2023 ປະມານ 6 ປີ 7 ປີແຫຼະ. ອໍ 6 ປີ 7 ປີ ແລະເປັນແຮງບັນດານໃຈແນວໃດທີ່ເຮົາເຮັດເຮົາ ແລະໃຫ້ເຮົາແບບວ່າໄດ້ມາສອນຢູ່ໃນນີ້ ຄວາມຕັ້ງໃຈ ຫຼືວ່າຢູ່ໃນນີ້ຢູ່ແລ້ວ? ຕັ້ງໃຈ. ຕັ້ງໃຈ ຄົງໄດ້ຮຽນເນາະ ຮຽນວິຊາສະເພາະ ວິຊາຄູມາກໍຕ້ອງໄດ້ສອນ ແລ້ວກໍຢາກໃຫ້ລູກຫຼານເຈົ້າຂອງນີ້ແຫຼະມີຄວາມຮູ້. ໂດຍ. ລູກຫຼານໃນໝູ່ບ້ານເຮົານີ້ແຫຼະເນາະ. ໂດຍ. ເປັນແບບວ່າມີຄວາມຮູ້ ແຕ່ມາແບບວ່າສິ່ງທີ່ເຮົາໄດ້ຮຽນມາ ແລ້ວກໍຢາກມາສືບຕໍ່ໃຫ້ນ້ອງໆໄດ້ມີຄວາມຮູ້. ໂດຍ. ແຕ່ເຈນກໍນັບຖືໄດ໋ ນັບຖືອັນຄູອາຈານທາງໂຮງຮຽນແຫ່ງນີ້ຫັ້ນນະ ເພິ່ນໄດ້ຕັ້ງໃຈທີ່ຈະແບບສອນນ້ອງໆອີ່ຫຼີ ແລ້ວກໍເບິ່ງແຍງນ້ອງໆ ເຮັດໃຫ້ນ້ອງໆແບບເປັນລະບຽບ ຮູ້ຈັກເປັນລະບຽບ ເຖິງເພິ່ນຈະເປັນແບບພໍ່ຄູ ເຊິ່ງມີແຕ່ພໍ່ຄູ ແລະຢູ່ນີ້ບໍ່ມີແມ່ຄູເນາະ ແຕ່ເພິ່ນກໍຍັງແບບເບິ່ງນັກຮຽນທີ່ແບບເປັນ 10 ກວ່າຄົນໄດ້ ເຮັດໃຫ້ແບບເປັນລະບຽບ ເຂົ້າແຖວໂນ່ນນີ້ນັ້ນ ຮູ້ຈັກເປັນລະບຽບ ຮູ້ຈັກມາໂຮງຮຽນ ແຕ່ງຊຸດ ເຖິງເພິ່ນແບບຍັງບໍ່ທັນໄດ້ມີຫ້ອງນ້ຳ ແລ້ວກໍຍັງບໍ່ມີພັດລົມເນາະ ມີແຄ່ສອງຫ້ອງເທົ່ານັ້ນ ເປັນການນັບຖືນ້ຳໃຈຄູອີ່ຫຼີ. ເຊິ່ງເມືອງໄຊພູທອງເຮົາກໍລົງມາເບິ່ງຄືກັນໃດ໋ ເພິ່ນກໍລົງມາເບິ່ງ ແລ້ວກໍຊີ້ນຳຕ່າງໆເນາະ ທາງບ້ານ ທາງໂຮງຮຽນເພິ່ນກໍລົງມາເບິ່ງຕະຫຼອດ. ເຊິ່ງເຈນກໍຢາກປະກອບສ່ວນນຳກັນຫັ້ນແຫຼະ ໃນການສ້າງສາທາງໂຮງຮຽນ ແລ້ວກໍທາງບ້ານເພິ່ນນຳເນາະ ທີ່ແບບວ່າ ຫຼັກໆກໍຈະເປັນແບບທາງໂຮງຮຽນແດ່ ເພິ່ນຈະຢາກໄດ້ເປັນຫ້ອງນ້ຳ. ໂດຍ ໄດ້ຫ້ອງນ້ຳ. ເປັນຫ້ອງນ້ຳ ແລ້ວກໍເປັນພັດລົມ. ໂດຍ. ຄືເດີ່ນບານນີ້ເພິ່ນເຕະຢູ່ທາງໃດເນາະ ອັນນັກຮຽນເພິ່ນ? ແລ້ວເອົາຈັກມາຕັດ ຈັກຍັງຕາຍເດ້. ອໍ ເອົາຈັກມາຕັດ ຈັກຕັດຫຍ້າ ຕັດອອກເບິດ ຈັກຍັງຕາຍຍັງສ້ອມ. ຄັນເອົາພ້າບໍ່ໄຫວ ເດັກນ້ອຍກຳລັງບໍ່ຫຼາຍ ຢ້ານພ້າຖືກກັບຍັງນ້ອຍ ຖ້າຜູ້ໃຫຍ່ໄຄແດ່. ໂດຍ. ນີ້ມີແຕ່ຊິເອົາຈັກຕັດເອົາ ບັດນີ້ເກົ່າມີແຕ່ຈັກຕັດຮອບ ບັດນີ້ ນີ້ແຫຼະ ນີ້ກໍເຕະຢູ່ດອກນີ້. ມີຕໍ່ມີຫຍັງເດ້. ເພາະວ່າມີຕໍ່ມີຫຍັງຫັ້ນນະ ເພາະວ່າອັນເດີ່ນກໍຍັງບໍ່ທັນໄດ້ນັ້ນ. ເບິດເດ້ບັດນີ້ ບັດນີ້ພັນກົ້ນບໍ່ໄດ້ຕໍ່ ມີຊິເອົາຈັກຕັດແຫຼະ ບາງເທື່ອຫາລົດພອດນີ້ ຫາລົດພອດໃນບ້ານເດ້. ມາເທີມັນພຽງເບິດແຖວນີ້ ລົດພອດຂອງຜູ້ບ້ານ. ໂດຍ. ເຂົາເຈົ້າຊ່ວຍຢູ່ດອກ. ໂດຍ. ຊ່ວຍແຕ່ເພິ່ນບໍ່ເຮັດໃຫ້ ເພິ່ນເຮັດໄດ້ນີ້ກໍດີ ຄິດເຮີຍຫົກໄດ້ ມັນໄດ້ຕໍ່ໄດ້. ບັດແລ້ວລົດພອດບ້ານໄທນີ້ ມັນເປັນແຕ່ພຽງສ່ຳນີ້ ຄັນມັນມີແຕ່ຕໍ່ຫຼາຍໃນນີ້ ລົດພອດເຫຼືອງເຮືອນຜູ້ບ້ານ. ໂດຍ. ເຈົ້າຊ່ວຍຢູ່ດອກ ຄັນຫາເພິ່ນ ເພິ່ນແກ້ໄຂຢູ່. ຄະແນນນັກຮຽນເຮົາບໍ່ຫຼາຍ ກຳລັງມັນນ້ອຍບາດ. ອາໄສຜູ້ໃຫຍ່ບໍ່ໄດ້ ຜູ້ໃຫຍ່ບໍ່ຫຼາຍ. ໂດຍ. ຢ້ານພ້າຖືກກັບພໍ່ແມ່ກັບຊິຕີບາດ. ໂດຍ. ວ່າ ໂອ້ ຄູບໍ່ເບິ່ງບໍ່ເນາະ ໃຫ້ທາງກວ່ານະ. ແລ້ວອາໄສລົດພອດແລ້ວຈັກຕັດນຳບາດນີ້ ໂຕໄດ້ຕໍ່ແລ້ວ ລົດໄຖໄຖອອກໄປ ແລ້ວໄປດອກແລ້ວ. ໂດຍ. ເທົ່ານັ້ນແຫຼະ. ນີ້ແຫຼະກໍຝາກນຳພໍ່ຄູນີ້ແຫຼະເດີ ແບບເບິ່ງແຍງອັນນ້ອງໆ. ໂດຍ. ນັບຖືນ້ຳໃຈແຮງອີ່ຫຼີ ທີ່ແບບສິດສອນເນາະ ເຮັດແນວໃດຊະ. ເພິ່ນກະຢູ່ໄກສອກຫຼີກ ອັນໂຮງຮຽນເພິ່ນກະຢູ່ໄກໆ ໄກເດີ ທັງພໍ່ຄູທັງສອງເດີ ສູ້ໆໄປນຳກັນ ເບິ່ງນ້ອງໆໄປ ຜັດມາເທື່ອໜ້າເທື່ອໃນຈັ່ງຊິມາຢາມໃໝ່ເດີ. ປ.5 ມີຈັກຄົນ? ປ.5 ມີສາມຄົນບໍ? ສອງຄົນ ຂາດຜູ້ໜຶ່ງ ມີສາມ. ປ.4 ມີຈັກຄົນ? ອໍ ປ.4 ມີສີ່ຄົນ. ໂອ້ ປ.3 ມີຈັກຄົນ? ປ.3 ມີສອງຄົນ. ໂອ້ ປ.2 ເດ້? ປ.2 ມີສີ່ຄົນ. ປ.1 ປ.1 ມີສາມຄົນບໍ? ອໍ ສີ່ທັງຜູ້ທັງຫຼັງ. ໂອ້ ປ.1 ຄົນ ໂອ້ຍເນາະ ປ ມີສອງສາມຄົນ ຫ້ອງລະສອງສາມຄົນ ແພງເດ້. ບາຍ ໄປກ່ອນເດີ ແພງເບິດສຸຄົນເດີ ຕັ້ງໃຈຮຽນເດີ ພຸ້ນ. ດີໃຈບໍ່? ດີໃຈ. ໂອ້ ໄດ້ນົມກ່ອງບັກໃຫຍ່ ໄດ້ເຂົ້າໜົມພ້ອມ. ໂອ້ຍ ຕັ້ງໃຈຮຽນເດີບັກຫຼ້າ ອີ່ຫຼ້າເດີ. ໂດຍ ໄປກ່ອນ ໄປປະກ່ອນເດີ. ບັດນີ້ເທື່ອໜ້າຈັ່ງຊິມາຫາໃໝ່ເດີ. ບາຍບາຍ ບາຍບາຍກ້ອງພຸ້ນ ບາຍພຸ້ນ. ຂອບໃຈເດີ ຂອບໃຈເພິ່ນແດ່ ຂອບໃຈເດີ ຈັ່ງຊີ້. ດຽວເຈນຈະເວົ້າເປັນພາສາໄທເນາະ ຢ້ານແບບວ່າຫຼາຍໆຄົນກໍອາດຊິແບບບໍ່ເຂົ້າໃຈ ເຈນກໍຂໍເວົ້າເປັນພາສາໄທເດີ. ຈາກນີ້ໄປຫັ້ນນະ ກໍຄືຢູ່ໃນໂຮງຮຽນນະຄະ ກໍຈະມີເປີດຮຽນທັງໝົດຢູ່ທີ່ສອງຫ້ອງນະຄະ ກໍຈະມີຫ້ອງ ປ.1 ນະຄະ ປ.1 ເນີ້ຍຈະຮຽນຢູ່ສາມຫ້ອງ ກໍຈະມີ ປ.1 ປ.2 ປ.3 ນະຄະ ສາມຫ້ອງ ແລ້ວກໍ ປ.5 ຈະມີຮຽນຢູ່ທີ່ ປ.4 ກັບ ປ.5 ນະຄະ. ທາງໂຮງຮຽນນະຄະ ສະເໜີມາວ່າຂໍໄດ້ພັດລົມກັບອະໄລນະ ຫ້ອງນ້ຳນະຄະ ເປັນຫ້ອງນ້ຳ ເພາະວ່ານ້ອງໆ ອະ ໄມ່ມີນ້ຳປະປາ ໄມ່ມີນ້ຳໃຊ້ເລີຍນະຄະ ໄມ່ມີແບບວ່າ ໄມ່ມີນ້ຳໃຊ້ລ້າງມືອະໄລຢ່າງເງີ້ຍ ໄມ່ມີເລີຍ ນ້ຳກິນແບບນ້ຳດື່ມອະຄະ ກໍຍັງແທບຈະແບບໄປກິນນ້ຳທີ່ແບບເຂົາຢູ່ໃນສ້າງອະຄະ ຢູ່ໃນ ເຂົາຮຽກອະໄລ ຢູ່ໃນສ້າງອະຄະ ໃນບໍ່ອະ ນັ້ນແຫຼະ ໃນສ້າງ ເປັນພາສາລາວເນາະ ຢູ່ໃນບໍ່ອະຄະ ກໍຄືກິນນ້ຳຈາກຕົງນັ້ນນະຄະ ນ້ອງໆ ຄືແບບກິນນ້ຳຈາກຕົງນັ້ນ ຄືມັນເປັນແບບນ້ຳທີ່ໄມ່ໄດ້ຜ່ານການກັ່ນຕອງຈາກເຄື່ອງກອງອະຄະ ໄມ່ໄດ້ຜ່ານເລີຍ ຄືນ້ອງໆກິນຈາກຕົງນັ້ນ ແລະທີເນີ້ຍ ເຈນກໍເລີຍແບບວ່າສົງສານມາກເລີຍ ເຈນກໍຊ່ວຍໃນວັນນີ້ນະຄະ ທີ່ເຈນມາຊ່ວຍກໍເຈນຊ່ວຍຕາມກຳລັງທີ່ເຈນມີ ຢ່າງເຊັ່ນ ມອບອຸປະກອນກິລາໃນສ່ວນໜຶ່ງຂອງອາມອກກັບເຈນນະຄະ ໃນຄັ້ງນີ້ທີ່ໄດ້ມາມອບໃຫ້ ແລ້ວກໍເປັນຂະໜົມ ນົມນະຄະ ທີ່ໃຫ້ນ້ອງໆໃນຂັ້ນພື້ນຖານໄດ້ ເທົ່າທີ່ກຳລັງເຈນຈະພໍທີ່ຈະໃຫ້ໄດ້ນະຄະ. ແລະທີນີ້ກໍຖ້າເປັນໄປໄດ້ ທາງບ້ານນະຄະ ທາງບ້ານດອນທຳເງິນເນີ້ຍ ກໍເລີຍສະເໜີມາວ່າຂໍຢາກໄດ້ຫ້ອງນ້ຳຄະ ແຕ່ວ່າຫ້ອງນ້ຳເນີ້ຍຈະເປັນທາງເມືອງໄຊພູທອງ ຈະເປັນແບບໜ່ວຍງານທີ່ແບບດູແລຢູ່ໃນສ່ວນໜຶ່ງ ແລະຖ້າເຮົາຈະໄປເສີມກໍຄືອາດຈະເສີມເປັນແບບເໝືອນສົມມຸດວ່າເຮົາກໍປະກອບສ່ວນເຂົ້າກັບທາງໜ່ວຍງານ ເພື່ອທີ່ຈະໄດ້ມີຫ້ອງນ້ຳໃຫ້ກັບນ້ອງໆ ທາງນີ້ນະຄະ ເຈນກໍຝາກດ້ວຍນະຄະ ຝາກນ້ອງໆ ຊາວບ້ານດອນທຳເງິນ ແລ້ວກໍຊາວບ້ານດອນທຳເງິນ ເມືອງໄຊພູທອງ ແຂວງສະຫວັນນະເຂດດ້ວຍນະຄະ ເມດຕານ້ອງໆດ້ວຍນະຄະ. ສະບາຍດີ ສະຫວັດດີຄະ.